ສະຫວັດດີຄ່ະ ເຂົ້າສູ່ຊ່ອງປ້າຄຳໃສ ຫຼານປູ່ປາລິກິດ ກໍມາແຕ່ງງານນະຄະ ແຕ່ງງານຍາດໆ ກໍນ້ອງວິວນະຄະ ຜູກແຂນຕາມປະເພນີນະຄະ ຄືຈະອອກເຮືອນນີ້ກໍຜູກແຂນແຕ່ງງານນະຄະ. ເອົາ ເຂົ້າມາເດີ ເດີ ຍາດໆ ພໍ່ຕໍ່ແຂນນະຄັບ ຍັງບໍ່ໄດ້ຜູກກໍໃຫ້ຂຶ້ນມາຜູກຄືກັນເດີ ເພາະວ່າ ສ່ວນທາງພໍ່ລ່າມ ໝົດເວົ້າແລ້ວ ທາງພໍ່ລ່າມກໍຊິໄດ້ເຊັກເປັນປັດໄຈຂອງລູກນັກເຂົ້ານີ້ນະຄັບ ທີ່ມາສະແດງຄວາມດີໃຈກັບຄອບຄົວໃໝ່ ເປັນຍອດເງິນຈັກບາດຈັກສະຕາງ ກໍຊິໄດ້ມອບໃຫ້ທາງຄອບຄົວໃໝ່ເພິ່ນໄດ້ເອົາໄປປຸກໃຫ້ມັນອອກຕົ້ນດອກອອກຜົນນະຄັບ. ເງິນສ່ວນນີ້ເປັນຢາດເຫື່ອແຮງງານຂອງທາງຫຼວງຕາພະເຂົ້າ ທີ່ມາສະແດງຄວາມດີໃຈໃຫ້ກັບທາງຄອບຄົວໃໝ່ນະຄັບ. ອັນນີ້ເພິ່ນຫຼິ້ນແຕ່ອັນນີ້ເນາະ ເພິ່ນນີ້ເນາະ ໂອ້ຍ ມີຄວາມສຸກຂອງເພິ່ນ. ໄອ ໄອ ປີນີ້ເນາະ ຢູທູບ ເຈົ້າບ່າວ ຄູ່ເຈົ້າບ່າວ. ເຈົ້າບ່າວເຈົ້າສາວ ຄູ່ເຈົ້າບ່າວ ຄູ່ເຈົ້າສາວ. ເອົາ ແລ້ວແລ້ວບໍ່ ບາດນີ້ກະເດ້ ເປັນຄິວຂອງໝໍລຳມາເຊັກເບິ່ງ ເປັນພໍ່ຄົນແລ້ວເນາະ ເຂົາໄດ້ເຂົ້າມາຜູກກັບຂອງຕໍ່ຂວັນນະຄັບ ໄດ້ໄປເຊັກໄປຕວດເບິ່ງວ່າເປັນເງິນຈັກບາດ ຈັກສະຕາງລະຄັບ ເງິນສ່ວນນີ້ຊິມອບໃຫ້ທາງຄອບຄົວຂອງເຈົ້າບ່າວເຈົ້າສາວ ເອົາໄປຂຸດໄປຕໍ່ນະຄັບ ໃຫ້ມັນເປັນດອກອອກຜົນໄດ໋ ເປັນກຳລັງໃຈໃຫ້ກັບທາງຄອບຄົວໃໝ່ຂອງຫຼວງຕາພະເຂົ້ານະຄັບ. ຮັດແລ້ວບໍ່? ເອົາ ແມ່ນແລ້ວກໍອັນນັ້ນເດີ ເອົາ ເຂົ້າມາເດີ ທີ່ຍັງບໍ່ທັນໄດ້ມາຜູກກໍເຂົ້າມາ ເພາະວ່າທາງພໍ່ລ່າມເພິ່ນກໍຊິໄດ້ກວດໄດ້ເຊັກເບິ່ງ ເປັນເງິນຍອດເງິນຈັກບາດ ກໍຊິໄດ້ແຈ້ງໃຫ້ກັບທາງອຸຕາພາເຂົ້າທາງນີ້ແຫຼະຄັບ ໄດ້ຮັບຊາບເງິນສ່ວນນີ້ ທາງຄອບຄົວໃໝ່ເພິ່ນກໍຊິໄດ້ເອົາໄປຂຸດໄປຕໍ່ນະຄັບ ໄປຊື້ໃຫ້ມັນເປັນສົ່ງດອກອອກຜົນ ຊື້ ເກັບຊື້ເປັດກໍບໍ່ໃຫ້ກິນໄຂ່ ເກັບຊື້ໄກ່ກໍບໍ່ໃຫ້ປະຟັງສຽງຂັນມັນ. ເອົາ ເມັດລະບໍ່? ເອົາ ລອງເບິ່ງດູ ນີ້ທາງອັນພໍ່ລ່າມໄປເຊັກເບິ່ງ ລອງເບິ່ງດູ ເປັນຍອດເງິນເທົ່າໃດ. ທັງສອງຝ່າຍເດີຄັບເດີ ທັງສອງຝ່າຍເບິ່ງນຳກັນນະຄັບ ເພາະວ່າເງິນສ່ວນນີ້ຊິໄດ້ມອບໃຫ້ທາງຄອບຄົວໃໝ່ເພິ່ນ ໃຫ້ເພິ່ນເອົາໄປຂຶ້ນໄປຕໍ່ ເງິນສ່ວນນີ້ ຄະລຳ ເວົ້າຄະລຳ ຄືບໍ່ໃຫ້ໄປຫຼິ້ນການພະນັນ ບໍ່ໃຫ້ເປັນການພະນັນພັນຕໍ່ ເອົາໄປຂຶ້ນໄປຕໍ່ໃຫ້ມັນອອກດອກອອກຜົນແຫຼະຄັບ. ຜູກແຂນແລ້ວແລ້ວ ກຳລັງຊິເຊັກ ໄດ້ແຂນ ໄດ້ແຂນ ໄດ້ແຂນກໍອອກມາເດີ ມາໃຫ້ຕາພາ ທັງສອງ ຂອງຄູ່ເຈົ້າບ່າວເຈົ້າສາວ ເອົາໃສ່ຖົງເລີຍເດີ ເອົາໃສ່ຖົງຂອງຄູ່ເຈົ້າບ່າວເຈົ້າສາວ. ເອົາໃສ່ກະເປົາໄວ້. ຂອງເຈົ້າບ່າວເຈົ້າສາວລະເອົາອອກມາ ເອົາເຊັກເລືອດ ເພື່ອຊິໄດ້ໃຫ້ທາງເຈົ້າບ່າວເຈົ້າສາວ. ແລ້ວກໍຊິມາຜູກ ທາງສະຕູກໍຍັງບໍ່ໄດ້ຜູກ ໄດ້ດອງກັບແພງ ຍັງບໍ່ໄດ້ຜູກຈັກຄົນ ເພື່ອຜູກ ແພງເກົ່ານະ. ຖອດເອົາ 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 ຖອດ ເອົາ ຖອດເອົາເດີ ຢ່າໄປຕັດນະ. ເອົາ ໄປຕັດເດີ ແມ່ທີ່ມີຕັດໃຫ້. ສາມມື້ພຸ້ນຈັ່ງແກະ. ລຸງຕາພາເຂົ້າເພິ່ນໄດ້ເຊັກໄດ້ນັບເບິ່ງ ໄດ້ເທົ່າໃດ ເງິນສ່ວນນີ້ກະຊິໄດ້ມອບໃຫ້ທາງເຈົ້າບ່າວ ເຈົ້າບ່າວກະໄດ້ມອບໃຫ້ທາງເຈົ້າສາວແລ້ວຄັບ ເປັນ ແຜ່ຫໍ່ເອົາ ມັນຈັ່ງໄດ້ຫຼາຍ. ແມ່ນ ເຮີນັບເຮີລະກະໄດ້ລະ. ໃຫ້ທາງພໍ່ລ່າມ ທາງລຸງຕາພາເຂົ້າເພິ່ນນະ ວ່າເປັນຍອດເງິນເທົ່າໃດ ກະຊິໄດ້ ອອກມາໃຫ້ຕໍ່ແລ້ວຄັບ ໄປຕໍ່ ເພື່ອໃຫ້ສົ່ງດອກອອກຜົນສ່ວນນີ້. ແມ່ນຄວາມນ້ອຍ. ມັນຈັ່ງໄວເນາະ ນັບຊ່ອຍດຽວ. ເຫັນອັນນັ້ນແລ້ວ ພໍ່ກັບແມ່ນະຕໍ່ຍອດເທົ່ານີ້ເດີ. ເຫັນມັນຂີກນະ ໄດ້ຍິນບໍ່ແສງຈັນ? ເຫັນມັນຂີກນະ ຕໍ່ຍອດເຮີຄູເດີ. ເຮີເຂົານັບເບິ່ງກ່ອນ. ນີ້ແຫຼະ ຕາມອງໆຢູ່. ແຕ່ຖືໂທລະສັບ ແຕ່ລະມືແຕ່ລະວິນກໍເມື່ອຍໄປແຮງ. ໃຫ້ມອບໃຫ້ທາງເມຍເປັນຜູ້ດູແລລະຄັບ ໃຫ້ເອົາໄປຂຶ້ນໄປຕໍ່ ໃຫ້ມັນປົ່ງດອກອອກຜົນ. ອ້າວ ນີ້ແຫຼະເງິນຄຳ ອັນນີ້ເປັນກຳລັງໃຈຂອງຫຼວງຕາພາເຂົ້າເດີ ເພິ່ນອຸດສ່າມາຜູກຂໍ້ຕໍ່ຂວັນ 10 ບາດ 20 ບາດ ອັນນີ້ເພິ່ນດີໃຈນຳທາງຄອບຄົວໃໝ່ເຮົາ ກໍຂໍໃຫ້ເຮົາຖືປະຕິບັດໃນຄອບຄົວຂອງເຮົາ ໃຫ້ຈະເລີນກ້າວໜ້າໃນໜ້າທີ່ການງານນະຄັບ ໃຫ້ໄດ້ເປັນຮົ່ມໂພຮົ່ມໄຊໃບໜາ ໃຫ້ລຸງປ້ານ້າອາໄດ້ເພິ່ງພາອາໄສໄດ້ ນີ້ກໍໄດ້. ເອົາ ນີ້ແຫຼະ ເອົາ ບາດນີ້ແລ້ວ ບາດນີ້ກະທາງພໍ່ລ່າມກໍຊິໄດ້ເອົາ ພານພາຂວັນກັບອັນຖົງພາຍເຂົ້າໄປພຸ້ນລະ ໄປຫ້ອງນອນເດີ ບາດນີ້. ເອົາ ໄປໄດ້ ອັນນີ້ທາງເຈົ້າສາວ ໄປເບິ່ງທາງພໍ່ລ່າມໄດ໋ ວ່າຊິຢູ່ໃນໝ່ອງໃດ ໄປໄດ້ ໄປບອກໄດ້ບາດນີ້. ໄປບອກໃຫ້ພໍ່ລ່າມເພິ່ນ ໃຫ້ເຈົ້າສາວແລ້ວຖືໄປຕົວນັ້ນ. ເອົາ ເຈົ້າສາວຖືໄປເດີ ນີ້ ຖືເກັບໄວ້ຈັກເທື່ອ ເກັບກອບກຳໄວ້ຈັກເທື່ອໄດ້ນີ້ ເອົາໄປຄິດໄປຕົ້ມ ໃຫ້ມັນສົ່ງດອກອອກຜົນ. ໄປໃຫ້ພາເພິ່ນໄປ ພາໂຕນ ພາຂວັນເຂົ້າໄປ. ເອົາ ນີ້ແຫຼະ ຖືວ່າເປັນອາຊີບທີ່ນະຄັບ ເພິ່ນບໍ່ໄດ້ສົມມາແຕ່ພີ້ນະຄັບ ເພິ່ນຊິໄປສົມມາຢູ່ພຸ້ນ. ເອົາ ກໍຖືວ່າແລ້ວພິທີທາງນີ້ນະຄັບ. ຄລິບນີ້ກໍຈົບລົງແຄ່ນີ້ນະຄະ. ຝາກກົດໄລ ກົດແຊ ກົດກະດິ່ງ ກົດຕິດຕາມນະຄະ. ຂອບຄຸນຄ່ະ.